ມາສົ່ງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາດັ່ງເສັງນີ້ຂະເນາະ. ມື້ນີ້ກໍແມ່ນງານໃນວັນທີ 14 ເດືອນ 12 2025 ນີ້ຂະເນາະ. ບຸນດາເນີລາຍການຂ່າວຂະຕອນໃດໆກໍຕຽວຕັ້ງຂ່າວງາວກ່ຽວກັບໄປລອງ ປາງຕຶກໄທຕັ້ງກຳປູເຈຍນັ້ນຍັງສຸປ່ຽນຮາວແຮງນີ້ຂະ. ດັບຊຶກໄທເຂົາລາຍງານລອງຄືບໜ້າໃນວັນທີ 13 ນີ້ວ່າ ເຂົາຊິມໄລ່ເຢື້ອງໝາຍ ຊ້ຳແຕ່ລອຍລົງ 677 ໃນພື້ນທີ່ສອງອັນມາຊື່ໃນເຍົາະໃນຂະ. ດຽວດັ່ງຂ່າວງາວໃນຊຽວກໍມາຝາກຕອນປັນພີ່ນ້ອງເຂົາກວ່າແນ່ເນາະ. ຕັ້ງຝ່າຍຊຶກໄທແນ່ລາຍງານລອງຄືບໜ້າກ່ຽວກັບໄປລອງປາງຕຶກໃນວັນທີ 13 ນີ້ວ່າ ຕັ້ງຝ່າຍຊຶກໄທໃນຂະເນາະ ເຂົາຊິມໄລ່ເຢື້ອງໝາຍຊ້ຳແຕ່ລອຍລົງ 677 ໃນພື້ນທີ່ສອງອັນມາເຍົາະຢາໂຫດບາກ ບາດຊຽນເຍົາະໃນຂະ. ກ້ວຍກາດັບຊຶກຕຶກສືບເຂົ້າກວາດລ້າງໃນພື້ນທີ່ຢູ່. ເມື່ອໜັງໃນພື້ນທີ່ຄະນະນັ້ນຊ້ຳ ເຂົາຊິມໄລ່ສາມເປົ້າໝາຍເຍົາະ ຕຶກສືບເຂົ້າຕຶກຊິມແທງທີ່ຮິມຮອມນັ້ນແທງໃນຂະ. ເມື່ອໜັງທີ່ຊ່ອງອັນມາແລ້ວເນີນເຂົານັ້ນລອຍລົງ 677 ໃນຂະເນາະ ຕັ້ງຝ່າຍຊຶກກຳປູເຈຍເຂົາ ອັນໄລ່ຢື້ໝາກລົງມາຮາວແຮງໃນຕັ້ງຝ່າຍຊຶກໄທໃນຂະ ໄລ່ງາກອອກປັນໃນພື້ນທີ່ໃນຂະເນາະ ໜັງຫືຕຽມຫຍ້າກິນຈາກໝາກກຳປູເຈຍນັ້ນໃນຂະ. ກ້ວຍກາວ່າຈະວ່າຖອຍຂະນະ ງາກອອກມາຢູ່ດ້ານຂ້າງໆມັນເຮັດເຊັ່ນນັ້ນໃນຂະ. ເມື່ອໜັງໃນພື້ນທີ່ຕາກວາຍເຊິ່ງນັ້ນຊ້ຳ ຕຶກປ່ຽນປາງຕຶກກັນໄວ້ຮາວແຮງເສຍແລ້ວ ຕຶກສືບ ເຕສືບລາຍງານລອງຄືບໜ້າໃນພາຍຫຼັງໃນແທງຢູ່ໃນຂະ. ຕອນຕາພື້ນທີ່ອັນລອງໃຫຍ່ຈອມແດນດິນເຊິ່ງນັ້ນ ຕັ້ງໝົດໃນຕັ້ງສອງຝ່າຍຍັງຕຶກສືບປ່ຽນປາງຕຶກກັນຮາວແຮງ ຝ່າຍໄທໄດ້ປັກຕາດ້ວຍຈອມອຳຖາດ ຍ້ອນເປີຝ່າຍຊຶກກຳປູເຈຍຍັງຕຶກຢື້ໝາກຕ້ອຍ PM21 ອຳຖາດເຊິ່ງໃນຂະ. ເຄື່ອງກອງກາງໝາກມືຈືນຢາມ ອັນໄທຊິມໄລ່ທີ່ກຳປູເຈຍນັ້ນຊ້ຳ ເຕມີເໝືອນໜັງ ໂພງແປດເຄິ່ງໃນຂະເນາະ ຈາອຸກແຕ້ມໝາຍໜຶ່ງປັບ ແລະ ໝາກແຕກ M203 ເຈັດລູກ, ກ່ອງ RPG 50 ເຄິ່ງ, ໝາກກ່ອງກູແຊນແຊນ 11,765 ລູກ, ຈາກລາ 15 ລູກໃນຂະ. ເມື່ອຕັ້ງຝ່າຍເຈົ້າໜ້າທີ່ໄທເຂົາແຈດເຊດ້ວຍທີ່ໃນຈາອຸກອັນແຕ້ມໝາຍໄວ້ນັ້ນໃນຂະເນາະ ມີແຜນການວາງໝາກແມງຝັງລິນ ໃນວັນທີ 12 ເດືອນ 10 2025 ວາງໝາກແມງໄວ້ 11 ພື້ນທີ່ຕາ 30 ລູກ, ແລ້ວກໍວາງໝາກແມງຝັງລິນແຊນ TNT ຕາສອງພື້ນທີ່ຫົກລູກ, ແລ້ວກໍມີແຜນການວາງໝາກແມງໃນວັນທີ 21 ເດືອນ 10 2025 ປົນມານັ້ນແທງຕາຫົກພື້ນທີ່ ອຳໄດ້ແຕ້ມປາວ່າວາງໄວ້ຫຼາຍລູກໃນຂະເນາະ. ເຫຼືອເສຍໃນຍັງມີລາຍງານວ່າ ຕັບນ້ຳຊຶກໄທໃນຂະ ໄລ່ບຶດໜ້າຊຶກຈູກຳປູເຈຍແທງທີ່ກຸນກົງ ຍ້ອນເປີຊຶກກຳປູເຈຍຢູ່ທີ່ກຸນໃນເສຍແລະ ຢື້ໝາກລົງໃສ່ຕັບນ້ຳເຂົາໃນຂະ. ຄວາມໄທໄດ້ຮ້ອງວ່າກໍກົງໃນຂະເນາະ. ໃນນັ້ນລາຍງານວ່າ ວາຍເສກຳປູເຈຍຢື້ກອງລົງໃສ່ເຮືອຕຶກລົງ ຕັບຊຶກໄທເຂົາເຍົາະ ຕັບຊຶກໄທກໍໄລ່ຂຶ້ນຢື້ຕຸ້ມຕອບຂຶ້ນກຳດຽວໃນຂະ. ຕັ້ງຝ່າຍກຳປູເຈຍເຂົາໄດ້ຢື້ໃສ່ຕັບນ້ຳຂອງຊຶກໄທເຂົາອັນຕັ້ງໃນຂະ. ອັນໄລ່ປຶດຢື້ກັນຕັບນ້ຳປອກໃນໃນຂະເນາະ ມີເຢື້ອງໝາຍຢື້ກອຍແປດຕັບກອງລົງກຳປູເຈຍສີ່ຕັບ ອັນຕັ້ງຢູ່ໃນພື້ນທີ່ກຸນຍໍ ບ້ານປາກຄອງ ເຈເບັງ ກຸນກົງໃນຂະເນາະ ເມືອງກຳປູເຈຍ. ອັນໄລ່ຕຶກຢື້ແປດຕັບໃນກໍໄລ່ເຕມາເມື່ອຝ່າຍໄທໄລ່ຮັບຮູ້ວ່າຕັບອັນໃນເປັນເພຕາເມືອງໄທ ແລະ ຈັ່ງໄລ່ຢື້ກອຍແປດວ່າໃນຂະ. ເຫຼືອເສຍນັ້ນກ້າໃນຂະເນາະ ເມື່ອຄ່າວຍາມກາງໃນ 4 ໂມງໃນວັນທີ 13 ນັ້ນ ໄທຍັງສົ່ງເຄື່ອງບິນຕຶກປ່ອຍໝາກຢາກອຍແປດໂຄ ໄຈຈຸມເນໃນຂະ ອັນມີທີ່ບ້ານທຳມໍຕາໃນຂະເນາະ ເຈເບັງໂພທິສັດ ເມືອງກຳປູເຈຍ ຍ້ອນເປີຕັບນ້ຳທົບຫັນວ່າຊຶກກຳປູເຈຍແຖມແຮງຊຶກແຮງກອງກາງມຸ່ງໜ້າມາສູ່ແດນດິນໄທຕັ້ງນຳແລະ ຈັ່ງໄດ້ປ່ອຍໝາກຢາກອຍແປດໂຄອັນໃນໃນຂະ. ເຂົາໄດ້ໃຊ້ຕື້ໂຄອັນໃນຂ້າມສູ່ທີ່ຜັງຮິມຜັງແດນດິນໃນຂະເນາະ. ເຫຼືອເສຍນັ້ນກ້າໃນຂະ ຕັບນ້ຳຍັງ ຕຸກຍ້ອນໃຫ້ຕັບກາງຮາວໃນຂະເນາະ ປ່ອຍໝາກຢາກອຍແປດພື້ນທີ່ເປົ້າໝາຍທາງການຊຶກຂອງກຳປູເຈຍ ອັນເອົາບ່ອນກາສິໂນທີ່ທຳມໍຕາໃນຂະເນາະ ເຮັດເປັນທີ່ປ້ອງກັນຊຶກເຂົາເສຍແລະ ທີ່ຕັ້ງກອງລົງເຂົາເສຍ ອັນເຕຢື້ໃສ່ເຂົ້າມາຝັ່ງໄທ ແລະ ຕັ້ງຝ່າຍຕັບຊຶກ ຕັບເຄື່ອງບິນ ຈັ່ງໄດ້ສົ່ງ F16 ກໍປ່ອຍໝາກລົງໃສ່ເຮືອນຕຶກອັນມີໝອກ 10 ຊັ້ນນັ້ນລູກກວາຍໃນຂະ. ໃນວັນທີ 13 ເດືອນ 12 2025 ໃນກ້ວຍໜັງເກົ່າ ຄ່າວຍາມໝອກ 8 ໂມງ 30 ມິນິດນັ້ນ ຝ່າຍກຳປູເຈຍຢື້ໝາກຕ້ອຍ PM21 ໃສ່ເຮືອນເຢຄົນເມືອງຝັ່ງໄທລູກກວາຍນຳ ປູກ້າງ ໝູ່ທີ 1 ຕຳບົນທົ່ງໄຊ ແຈ້ງເຈົ້າໜ້າທີ່ວ່າມີຄົນເມືອງຍ່າໝາກກອງ ແລະ ຈາກໝາກກອງ ຝ່າຍກຳປູເຈຍໄລ່ຕັ້ງບາດເຈັບໃນຂະ. ວາຍເສຍນັ້ນກໍໝໍ ແລະ ຕັ້ງເຈົ້າໜ້າທີ່ເຂົາໄລ່ສົ່ງໂຕເຂົ້າໂຮງຢາຊົ່ວຄາວ ອັນເຮັດໄວ້ຕາຮັບຢາຄົນເປັນແຂກປາງຕຶກ ອັນໄດ້ບາດເຈັບ ອັນວ່າໄດ້ເປັນກົ້ນຊຶກແດ່ ກົ້ນເມືອງແດ່ ອັນໄດ້ບາດເຈັບຈອມປາງຕຶກຈອມແລ່ນດິນນັ້ນນະຄະ. ເຫຼືອເສຍນັ້ນ ໝາກດ້ອຍ PM21 ນະຄະເນາະ ມາຕົກໃສ່ເຮືອນເຢກົ້ນເມືອງ ເຮັດໃຫ້ໄຟໄໝ້ເຮືອນເຢກົ້ນເມືອງ ອັນເປັນເຮືອນໄມ້ສອງຊັ້ນຕາສອງຫຼັງ ອັນມີໃນພື້ນທີ່ຕຳບົນເສົາທົງໄຊນັ້ນເໝືອນກັນນະຄະ. ກ່ຽວກັບເລື່ອງປາງຕຶກອັນເປັນຢູ່ໃນເສໄລ ຜູ້ກອນເຈເວັງ ສີສະເກດ ລາດວ່າ ພວງຍາມຕໍ່ຫຼຽວໃນ ອຳໄປປັນກົ້ນເມືອງປອກເມືອຄືນເຮືອນເສຍອີກຄະ ຍ້ອນວ່າປາງຕຶກຍັງຕຶກຊິເປັນຮາວແຮງ ໃຫ້ກົ້ນເມືອງດ້ວຍຂ່າວໜັງຄຶດໆຕັນໆນະຄະ. ເໝືອນໜັງໃນພື້ນທີ່ອັນຊຶກໄທເຂົາເຂົ້າຊິມໄລ່ນະຄະເນາະ ອັນຊຶກກຳປູເຈຍເຂົາຢາມຢູ່ມາເທື່ອນັ້ນແດ່ກໍ ຕັ້ງຝ່າຍ ເໝືອນໜັງວ່າຕັ້ງຝ່າຍຊຶກກຳປູເຈຍໃນ ເຂົາຮູ້ທີ່ຢູ່ຊຶກໄທເຂົາເສຍແລະ ຈັ່ງຢື້ໝາກດ້ອຍນະຄະເນາະ PM21 ໃສ່ຮາວແຮງ ເຮັດໃຫ້ເມື່ອຄາວຍາມຫົວຄ່ຳໃນວັນທີ 13 ເດືອນທັນວາ 12 ເມື່ອວານໄດ້ ຊຶກໄທໄດ້ລູ້ຕາຍພ້ອມກັນສີ່ກໍກຳດຽວນະຄະ. ກ່ຽວກັບເລື່ອງປາງຕຶກໃນທັງສອງຝ່າຍໃນເສ ລອງລູ້ຊຸມຕັ້ງຝ່າຍຊຶກກຳປູເຈຍໄດ້ກໍໄດ້ຮູ້ຈ້ຳດີໆນະຄະເນາະ. ພໍດ້ວຍຂ່າວງາວວອງແວງໃນໂຊຊຽວມີເດຍແລ້ວກໍຕັ້ງຝ່າຍຊຶກກຳປູເຈຍໃນລູ້ຕາຍອັນຫົວປາກກໍມັນເຍາະນະຄະ ຕັ້ງຝ່າຍຊຶກໄທກໍລູ້ຕາຍອັນຫົວ 10 ກໍມັນເໝືອນກັນນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ເງົາລາຍປາງຕຶກໄທ ແລະ ກຳປູເຈຍ ໃນວັນມື້ນີ້ ວັນທີ 14 ເດືອນທັນວາ 2025 ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຊຶກມານຫຼອກເງິນກົ້ນເມືອງລອຍຄໍວ່າ ສັງເຈີວ່າອຳໃສ່ປັນແຄບກາງໃຈປ້ອໃນຈຶ່ງ ຕຽມເອົາປຸນພອນລອງໂຮມລວມປັນກົ້ນເມືອງເຂົາວ່ານະຄະ. ຊຶກມານໄດ້ຫຼອກເງິນກົ້ນເມືອງລອຍຄໍ ເມືອງຢາງແຫຼງວ່າ ຕອນຕາປາງເລືອກຕັ້ງອັນເດຈັດເຮັດໃນຫາງເດືອນດີເຊັມເບີໃນ ສັງເຈີວ່າອຳກວາດໃສ່ແຄບກາງໃຈໃນຈຶ່ງ ຕຽມເອົາປຸນພອນລອງໂຮມລວມປັນໃນເສຍແລະ ໃຊ້ກວ່າປັນແຄບກາງໃຈລ່ວງໜ້າໄວ້ນະຄະ. ແຕ່ຫົວເດືອນດີເຊັມເບີມາໃນ ຫ້ອງການຝ່າຍກວດທັດຄົນເຂົ້າເມືອງລາວາກະ ເກັບເອົາເສັ້ນສາຍໝາຍມຸງຫໍເຮືອນກົ້ນເມືອງໃນເວງລອຍຄໍເສຍແລະ ປືນເຜົາຕາມາປັນແຄບກາງໃຈ ສັງເຈີວ່າອຳກວາດປັນແຄບກາງໃຈຕອນຕາປາງເລືອກຕັ້ງໃນຈຶ່ງ ຕຽມເອົາປຸນພອນປັນລອງໂຮມລວມສັງໃນ ຫຼອກເງິນປະໄວ້ໜັງໃນ. ນາງຍິງຄົນເມືອງໃນພື້ນທີ່ລາດກວ່າທີ່ຕັ້ງສື່ຂ່າວຜູ້ທະຫອກເຂົາວ່າ ກ້າງແກ່ນໃນປອກ ແລະ ລຳຫາມາດໝາຍອັນເຕໄລກວ່າສາຍນັ້ນ ເໝືອນໜັງຕົກແມ່ນໝາຍທີ 15 ໃນກໍ ເພາະວ່າຮອດໝາຍ 15 ນັ້ນ ຄົນກໍນັ້ນເຕໄລກວ່າສາຍ ສັງເຈີວ່າອຳເຂົ້າສາຍ ແລະ ອຳກວ່າປັນສຽງກາງໃຈໃນກໍ ຍ້ອນວ່າເຂົາມີໝາຍເຮົາໄວ້ແລ້ວ ແລະ ເຂົາກໍເຕຮູ້ວ່າເຮົາອຳກວ່າສາຍ ປ້ອນັ້ນເຂົາໃຄ່ເອົາຕາງຜິດເຮົາເຊິ່ງຫືກໍໄດ້ ກໍເປີໃນເຮົາກໍອຳມີລອງໂຮມລວມນັ້ນຂະໜາວ່າໃນ. ເມື່ອໃນຫາງເດືອນໂນເວັມເບີ ພ້ອງປາຕີສັງສີ USDP ແລະ ທັງປາຕີ PPP ມາຊວນຕຸມຕາປາງເລືອກຕັ້ງນັ້ນ ເຂົາປັນຄົນມາຖອມເຂົ້າລາດນັ້ນໜຶ່ງກໍ ເຂົ້າສານໜຶ່ງເປ ແລະ ນ້ຳມັນໜຶ່ງເຕົາໃນ ຄົນໃຊ້ໃນພື້ນທີ່ລາດກວ່າທີ່ຕັ້ງສື່ຂ່າວຜູ້ທະຫອກເຂົາໄວ້ໜັງໃນ. ເຂົາອອກເບິ່ງໄວ້ໃນຕາຊວນຕຸມໃນເຕອຳໄລເຮັດໃນພື້ນທີ່ ກົນກຶນຂອນໃນຄະລຸ ເໝືອນໜັງໃນກາດຈ້ອງໝູນເຈົ້າເຈົ້າໃນຕຽມໄລເຮັດໃນ ເປັນເຂົາກໍອອກໄວ້ກ້ວຍ ອັນຈ້າງເຮັດໃນ ເຮັດໄລຕີໃນວາງເຮືອນກົນເມືອງ ຕະຫຼອດກາງວັນ ທີ່ທຳມາຍົງວານເຈົ້າໃນກ້ວຍວ່າໃນຄະ. ເລີຍສິ່ງນັ້ນແດ່ກໍແຕ່ໃນເດືອນໂນເວັມເບີມາໃນ ຊຶກມານ ແລະ ຫ້ອງການຝ່າຍພ້ອງງຳກຸລອງລອງ ລາດກວ່າທີ່ລູກຮຽນໃນພື້ນທີ່ວ່າ ປ້ອໃຄ່ກວ່າໂຮງຮຽນ ປ້ອໃນຈຶ່ງເຕໄລປັນແຄບກາງໃຈ ລົງໜ້າເຍົາຈັ່ງເຕໄລຂຶ້ນຮຽນໃນຄະ. ທີ່ເວງລອຍຄໍໃນປາຕີອັນເຂົ້າເລືອກຕັ້ງໃນເຕມີປາຕີສັງສີ USDP ແລະ ທັງປາຕີ PPP ປາຕີພ້ອມໂຮມຈື່ເຄືຕາສາງຍາ ແລະ ທັງປາຕີກົນເມືອງເຈັມເຈີໃນໃນຄະ. ຍາມດຽວພ້ອງປັງ ຍາມດຽວໃນຍ້ອນປາງເລືອກຕັ້ງຈຳມາເຍົາ ແລະ ຊຶກມານແຖມເອັນແຮງ ກວດທັດຄົນເຂົ້າອອກເວງຮາວແຮງໄວ້ ຄົນເມືອງໃນພື້ນທີ່ລາດໃນໜັງໃນ. ເວງລອຍຄໍເມືອງຢາງແຫຼງໃນກໍເປັນພື້ນທີ່ອັນທົບເຫດປາງຕຶກຮາວແຮງທີໜຶ່ງ ຕໍ່ເຖິງຍາມດຽວໃນຄົນເມືອງໄປຈ້າງປອກເຮືອນເຢ ແລະ ການຫາກິນລ້ຽງຕ້ອງໄລ່ຂຶ້ນດີລີ ຊຶກມານຊ້ຳມາເຕັກເຕັງຕາປາງເລືອກຕັ້ງແທງໃນຄະ. ເໝືອນໜັງໃນກ້ວຍໜັງເກົ່າທີ່ໃນເຈເວງນ້ຳຈາງກໍປະລິກຊຶກມານຕັ້ງຝ່າຍພ້ອງງຳລາວາກາເຂົາເອົາເສັ້ນສາຍໝາຍຈື່ ຈ້ອມໜັງແນເຖິງໃນປອກໃນເຮືອນ ໃຫ້ເອົາໃບມຸງຫໍເຮືອນດັ່ງເສັງ ເສັ້ນສາຍໝາຍຈື່ ຕາໃສ່ແຄບກາງໃຈ ເບິ່ງກັນເຊິ່ງຫື ຄົນກວ່າມີຕີໄກ ຈອງຈ້າງມາໃສ່ແຄບກາງໃຈ ພ້ອງປາງເລືອກຕັ້ງ ຕ້ອງຖາມປ້າຄົນໃນມຸງຫໍເຮືອນເຈົ້າໃນຢູ່ໃນຄະ. ໃນຫາງເດືອນດີເຊັມເບີ ໃນວັນທີ 28 ທີ່ມາເຖິງໃນ ຊຶກມານຍຶດເມືອງເຕອ່ອນນຳຈັດເຮັດປາງເລືອກຕັ້ງໃນເສຍແລະ ສືບປືນເຜົາເປັນທາງການໄວ້ໃນປາງເລືອກຕັ້ງອັນຊຶກມານອ່ອນນຳຕອນໜຶ່ງນັ້ນ ປ້າເວງລອຍຄໍ ແລະ ທັງເວງນ້ຳຈາງປ້າໃນຄະ. ໂອເຄ ນີ້ກໍເປັນຂ່າວງາວລອງຊຶກມານຫຼອກເງິນກົນເມືອງໃນຄະເນາະ. ສັງເຈີວ່າອຳກວາດຕອດແຄບກາງໃຈຈຶ່ງໃນຄະເນາະ ເຂົາຕຽມເອົາປຸນພອນປັນລອງໂຮມລວມປັນກົນເມືອງໃນຄະ. ເອົາຄະ ກຳເດີນສຸດໃນກໍຍິນຊົມນັບຢອງກົງບຸນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສັງຢູ່ຄະ. ຍິນຊົມນັບຢອງແມ່ນຳເສ ເຂົ້າໃຈກໍລຽ ມາສົ່ງຄະ.